ཡ་ཇུ་ལེ། ནང་པའི་ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་པའི་རིན་པོ་ཆེ་ལྷན་རྒྱས་དང་འཕགས་པའི་དགེ་འདུན་ལྷན་རྒྱས་གཙོས་པའི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ད་སྐྱབས་མགོན་ཡིད་བཞིན་ནོར་བུ་མཆོག་ཏེ་ནེ་ང་དང་ནམ་མི་ནང་ད་བྱང་ཆུབ་སེམས་ནང་ཏེ་ནེ་སྟོང་ཉིད་སྒོམ་གསུང་བ་མཛད་ད་ནོག། ཏེ་སོང་པ་སང་ཏེ་ནེ་ད་ཆོས་སྐུལ་ཚོགས་པའི་ཚོགས་གཙོ་ཏེ་ནེ་ཀ་བཀྲ་ཤིས་དབང་རྒྱལ་ལགས་སེ་བྱང་ཆུབ་སེམས་ནང་ཏེ་ནེ་སྟོང་ཉིད་སྒོམ་ཅེས་སི་སྐོར་ལ་ཞིག་ཤོད་མོལ་ལ་རག། ཏེ་ནེ་ད་ཨིན་ན་ཟུག་ད་ང་ཙོགས་ཤིག་བྱང་ཆུབ་སེམས་ནང་སྟོང་ཉིད་དི་སྐོར་ལ་ཞུ་ཤེས་ཤེས་ཤིག་མེ་རག། ཏེ་ནེ་ད་ང་རང་ཏེ་ནེ་བྱང་ཆུབ་སེམས་ནང་སྟོང་ཉིད་དི་ཐོག་པའི་ཀ་ཅང་ཉམས་ལེན་ཅིག་ཅོ་མ་ཤེས་མཁན་ཅིག་ཏེ་ནེ་ཏེ་ཐོག་པའི་ཀ་ད་ཞུ་ཅེས་མ་དཀགས་པོ་ཞིག་ཨིན་ནོག། ཨིན་ནའང་ཏེ་ནེ་ད་ངས་ཉུང་ཅིག་ཏེ་ནེ་ཞུ་ཅེས་སི་བརྩོན་འགྲུས་ཞུ་ཨིན། ཏེ་ནེ་ད་བྱང་ཆུབ་སེམས་སྒོམ་ཅེས་པོ་ཏེ་ནེ་ད་ཁག་གཉིས་ཙོགས་ཤིག་གསུང་བ་མཛད་དེ་ཡོད་ཀྱག། ཏེ་ནེ་རྒྱུ་འབྲས་མན་ངག་བདུན་ནི་ཐོག་ནེ་ཏེ་ནེ་བྱང་ཆུབ་སེམས་སྒོམ་ཅེས་ནང་ཏེ་ནེ་བདག་གཞན་མཉམ་བརྗེའི་ཐོག་ནེ་ཏེ་ནེ་བྱང་ཆུབ་སེམས་སྒོམ་ཚུལ། ཏེ་ནང་ནེ་ཏེ་ནེ་ད་ངས་བདག་གཞན་མཉམ་བརྗེའི་ཐོག་ནེ་ཏེ་ནེ་བྱང་ཆུབ་སེམས་སྒོམ་ཚུལ་ལི་སྐོར་ལ་ཏེ་ནེ་ཉུང་ཅིག་ཞུ་ཅེས་སི་བརྩོན་འགྲུས་ཞུ་ཨིན། ཏེ་ནེ་ད་བདག་གཞན་མཉམ་བརྗེ་ཟེར་ན་ཏེ་ནེ་ང་དང་བདག་དང་གཞན་ནི་ད་རང་ནང་གཞན་ནི་ཏེ་ནེ་བསམ་པ་བོ་བརྗེ་ཅེས་ཞུ་ནོག། ད་ཨིན་ན་ཟུག་ང་དང་ད་ཅི་ཤོག་རང་གཅེས་པར་འཛིན་པ་ནང་གཞན་ཡལ་བར་འདོར་བའི་བསམ་པ་ཞིག་ཡོང་ནོག་པ། ད་རང་གཅེས་པར་འཛིན་པ་ཟེར་ན་ཏེ་ནེ་རང་རྩ་ཆེན་མོ་བསམ་ཅེས། གཞན་སེམས་ཅན་ཀུན་ནི་སང་ཏེ་ནེ་རང་པ་རྩ་ཆེན་མོ་བསམ་ཅེས། རང་ཏེ་ནེ་ཁག་ཅན་བསམ་ཅེས། གཞན་མ་ཅི་ཆ་ནང་ཆ་ད་ང་རང་སྐྱིད་པོ་ཡོངས་པ་འགྲིག། ང་རི་བསམ་དོན་འགྲུབ་པ་འགྲིག། ཏེ་ནེ་ང་རང་རྒྱལ་ལ་ཞིག་དྲག་པོ་ཞིག་གྱུར་པ་འགྲིག་བསམ་ཅེས་སི་བསམ་པ་ཞིག་ཡོང་ནོག་པ། འོ་ཏེ་ཁྱེར་ཏེ་ནང་ཏེ་ནེ་རང་གཅེས་པར་འཛིན་པ་རང་གཅེས་འཛིན་གྱི་བསམ་པ། ཏེ་ནེ་གཞན་ཡལ་བར་འདོར་བ་ཟེར་ན་ཏེ་ནེ་གཞན་ལ་སྣང་མེད་ཅོ་ཅེས་མཐོང་ཆུང་བཏང་ཅེས། ད་གཞན་མ་གུན་ན་ཅི་ཆ་ནང་ཆ་བསམ་ཅེས། ད་ཁོ་ན་ཙམ་ཞིག་སྡུག་བསྔལ་ཡོང་ནའང་ཏེ་ནེ་ང་དང་སྣང་མེད་ཅོས་སེ་འདུག་ཅེས། ཏེ་ནེ་ང་དང་ང་རང་སྐྱིད་པོ་ཡོངས་པ་འགྲིག། ང་རང་རྒྱལ་ལ་ཞིག་ཆ་ན་འགྲིག། ཁོ་རང་ལ་ཅི་ཆ་ནང་ཆ་ཙམ་ཞིག་སྡུག་བསྔལ་ཡོང་ན་ཡོང་ཙམ་ཞིག་ཨི་ཟུག་ཆ་ནང་ནགས་མཐོང་བ་དང་ཏེ་ནེ་ང་དང་སྣང་མེད་ཅོས་སེ་འདུག་ག་ནོག་པ། ཏེ་ནེ་གཞན་སེམས་ཅན་ང་དང་རྩ་ཆེན་མོ་བསམ་མ་མ་ནོག་ཧ་ལ། ཁག་ཅན་བསམ་མ་མ་ནོག། ང་ཏི་ཕིའ་ཙམ་ཞིག་ཕན་ཐོགས་ཅན་ཨིན་ཏེ་ང་དང་བསམ་མ་མ་ནོག་པ། འོ་ཏེ་ཏེ་ནེ་གཞན་ལ་འོ་ཟུག་ཡི་ད་སྣང་མེད་ཅོ་ཅེས་པོ་ཏེ་ནེ་ང་དང་གཞན་ཡལ་བར་འདོར་བ། ད་འོ་ཏེ་བསམ་པ་བོ་བརྗེ་དགོས་ས་ནོག་གསུང་བ་ནོག། ད་རང་གཅེས་པར་འཛིན་པའི་ཚབ་ལ་ཏེ་ནེ་ད་གཞན་གཅེས་པར་འཛིན་དགོས་ས་ཀྱག། གཞན་གཅེས་པར་འཛིན་པ་ཏེ་ནེ་ཟེར་ན་ཏེ་ནེ་ད་གཞན་སེམས་ཅན་གུན་ཏེ་ནེ་རྩ་ཆེན་མོ་བསམ་ཅེས། རང་སང་ཏེ་ནེ་གཞན་གུན་མ་རྩ་ཆེན་མོ་བསམ་ཅེས། གཞན་སེམས་ཅན་གུན་མ་ཁག་ཅན་བསམ་ཅེས། ད་གཞན་གུན་ནི་ང་དང་ཙམ་ཞིག་ཕན་ཐོགས་ཅོ་བ་མ་ནོག། འོ་ཏེ་ཚང་མ་ང་དང་ཐུགས་བསམ་སལ་ཏེ་ཏེ་ནེ་གཞན་གུན་ང་དང་ང་ཏི་ཕིའ་བདེན་པ་རང་ཕན་ཐོགས་ཅན་སོང་པ་སང་ཏེ་ནེ་གཞན་གུན་ང་དང་སང་ཏེ་ནེ་རྩ་ཆེ་བསམ་དགོས་ཤེས། ད་གཞན་གཅེས་པར་འཛིན་པ། ཏེ་ནེ་ད་རང་ཡལ་བར་འདོར་བ་ཟེར་ན་ཧ་ལ། རང་ཡལ་བར་འདོར་བ་ཟེར་ན་ཏེ་ནེ་རང་སྣང་མེད་ཅོ་ཅེས། ད་རང་སྣང་མེད་ཅོ་ཅེས་ཟེར་ན་ད་ཡང་ཨི་ཀ་པད་རང་སྣང་མེད་ཅོ་དགོས་ས་ནོག་ཟེར་ཏེ་ཡང་བསམ་བློ་མ་ནེ་མ་བཏང་ད་ཨི་ཟུག་གི་ད་མི་འདྲ་རིག་ཅོས་བཏང་ཅེས་ཏེ་ཞིག་མ་ནོག་ཧ་ལ། ཏེ་ནེ་རང་ད་ཅི་ཤོག་རང་ཡལ་བར་འདོར་བ་ཟེར་ན་ད་ཡང་ད་པད་རྣམ་དཔྱོད་དང་ལྡན་པའི་ཐོག་ནེ་ང་དང་བསམ་བློ་བཏང་དགོས་ས་ཀྱག་ཧ་ལ། རང་ཡལ་བར་འདོར་བ་ཟེར་ན་ད་སྤྱི་བཏང་ནེ་ད་རང་ནང་གཞན་གཉིས་ཀྱི་ནང་ནེ་ད་རང་ང་སྐྱིད་པོ་ཞིག་ཡོང་ན་མ་ཡོང་ན་གཞན་མ་སེམས་ཅན་གུན་ལ་སྐྱིད་པོ་ཞིག་ཡོང་ན་འགྲིག། གཞན་མ་གུན་ལ་ཕན་ཐོགས་ཤིག་ཅོ་ཅེས། རང་ང་ཕན་ཐོགས་ཡོང་ཅེས་སི་བསམ་བློ་མ་ནེ་མ་བཏང་ང་ཏེ་ནེ་གཞན་ལ་ཕན་ཐོགས་ཅོ་ཅེས། གཞན་ལ་སྐྱིད་པོ་ཡོང་ཅེས་སི་ཏེ་ནེ་ང་དང་ལ་ཅོ་ཅེས་ཏེ་ཟུག་གི་ཐུགས་བསམ་སལ་དགོས་ས་ཀྱག། ཏེ་འོ་ཏེ་ནེ་ད་རང་ཡལ་བར་འདོར་བ་ཟེར་ཏེ་ཏེ་ཟུག་གི་ཐུགས་བསམ་སལ་ཅེས། ཏེ་ནེ་ད་གཞན་སེམས་ཅན་གུན་རང་སང་རྩ་ཆེ་ཨིན་ཁན་རང་ཕན་ཐོགས་ཅན་ཨིན་ཁན་ཀ་ཟུག་ཨིན་དྲག་ཟེར་ཏེ་ད་ཏེ་ཐོག་ང་ཏེ་ནེ་ད་རྒྱུ་མཚན་མང་པོ་མང་པོ་ཟུག་ཅོས་ཏེ་ང་དང་ཐུགས་བསམ་སལ་དགོས་ས་ནོག་ཧ་ལ། གཞན་སེམས་ཅན་གུན་ང་ཏི་ཕིའ་ཙམ་ཞིག་རྩ་ཆེན་མོ་ཨིན་དྲག། ཙམ་ཞིག་ཕན་ཐོགས་ཅན་ཨིན་དྲག། ང་དང་ནམ་རྒྱུན་ནེ་ད་བསམ་བློ་འཁོར་ར་མ་ནོག་པ། ཨིན་ནའང་ཏེ་ཐོག་ཏེ་ནེ་ང་དང་བསམ་བློ་མང་པོ་མང་པོ་བཏང་དགོས་ས་ནོག། རྒྱུ་མཚན་མང་པོ་མང་པོ་བསམ་བློ་བཏང་དགོས་ས་ནོག། ཀ་ཟུག་ཞུ་ན་དཔེར་ན་ད་ང་དང་དག་ས་ང་དང་དགེ་བ་ཞིག་སྒྲུབ་པ་ན་ཡང་ད་ཕར་ཕྱིན་དྲུག་ག་ཉམས་ལེན་ཅིག་ཅོ་ན་ད་ང་དང་སྦྱིན་པ་བཏང་ནོག་པ། སྦྱིན་པའི་ཕར་ཕྱིན་ལ་ཉམས་ལེན་ཅོ་ན་ད་སྦྱིན་པའི་ཕར་ཕྱིན་ལ་ཉམས་ལེན་ཅོ་ན་ཏེ་ང་དང་སྦྱིན་པ་ཞིག་བཏང་དགོས་ས་ནོག་པ། མི་སྐྱོ་བོ་ཞིག་ག་ཏེ་ནེ་ངལ་བ་ཅན་ཞིག་ག་ཏེ་ནེ་ཟ་རྒྱུ་འཐུང་རྒྱུ་མེད་ཁན་གོན་རྒྱུ་མེད་ཁན་ཏེ་ཙོགས་མེད་ཁན་ཞིག་ག་ཏེ་ནེ་ང་དང་པད་མ་ནེ་ནད་པ་ཞིག་ན་ཡང་ནད་པ་མ་ནེ་ཏེ་ཟུག་སྨན་བཅོས་ཅོ་ཅེས་སི་ཏེ་ཟུག་སྐྱོག་ཤེས་མེད་ཁན་ཏེ་ཙོགས་གུན་ལ་ང་དང་ཟུག་གོ་པེ་ནེ་བཏང་སེ་སྨན་བཅོས་ཏེ་ཐོག་ནེ་ང་དང་ཡ་ཏོ་ཅོ་ནོག། སྦྱིན་པ་སལ་ལ་ནོག། ཏེ་ནེ་ཟ་རྒྱུ་འཐུང་རྒྱུ་ནང་གོན་རྒྱུ་ཏེ་ཚང་མ་སྦྱིན་པ་བཏང་ནོག་པ། ད་སྦྱིན་པ་ཞིག་བཏང་ན་ང་དང་དགེ་བའི་ལས་ཤིག་ཅོ་ན་ཡང་ཏེ་དགེ་བ་ཅོ་ཅེས་པོ་ཏེ་ནེ་གཞན་མ་ཞིག་ག་བརྟེན་ཏེ་ང་དང་དགེ་བ་སྒྲུབ་པ་ནོག་མ་གཏོགས་གཞན་མ་ཞིག་ག་མ་ནེ་མ་བརྟེན་ང་དང་དགེ་བ་ཞིག་སྒྲུབ་ཅེས་མེད་དེ་ནོག། ཏེ་ན་ཙོགས་ལ་ད་ང་དང་རང་ཨིན་ནའང་ཏེ་ནེ་ང་དང་ད་ཟ་རྒྱུ་འཐུང་རྒྱུ་མི་འདྲ་མི་འདྲ་ཡོད་དེ་ནོག། ཏེ་ནེ་གོན་རྒྱུ་མི་འདྲ་མི་འདྲ་ཡོད་དེ་ནོག། ཏེ་ནེ་ང་དང་ནང་ཁང་པའི་ནང་ད་ཅ་ལག་དགོས་འདོམས་མི་འདྲ་མི་འདྲ་ཡོང་ནོག་པ། ཏེ་ཚང་མ་ཏེ་ནེ་ད་གཞན་མ་ཞིག་ག་གཞན་མ་མང་པོ་ཞིག་ག་མི་མང་པོ་ཞིག་ཏེ་ཀ་ལས་མ་ནེ་མང་པོ་ཅོས་ཏེ་ཏེ་ཟུག་སྒྲུབ་སྟེ་གཞན་མ་མང་པོ་ཞིག་ག་བརྟེན་ཏེ་ཡོང་ང་ནོག་མ་གཏོགས་གཞན་མ་མ་ནེ་མ་བརྟེན་ན་ཏེ་ནེ་ང་དང་དགོས་འདོམས་མི་ཅ་ལག་ཚང་མ་ང་དང་རང་ཡ་ཅོ་ཨིན་ཟེར་ན་ང་དང་ཉན་ཅེས་མེད་དེ་ནོག། ཏེ་སོང་པ་སང་ད་མི་ཕྱུག་པོ་ཨིན་ནའང་འདྲ་ངལ་བ་ཅན་ཀ་ཟུག་ཞིག་ཨིན་ནའང་ཏེ་ནེ་ང་དང་ཚང་མའི་ཀ་བརྟེན་ཏེ་སྒྲུབ་ན་སྒྲུབ་པ་ནོག། ང་དང་དགོས་འདོམས་མི་ཅ་ལག་ཡོད་ན་ང་དང་དགེ་བ་ཞིག་བསགས་ན་ཡང་ཏེ་ནེ་མི་ངལ་བ་ཅན་ཞིག་ག་བརྟེན་ཏེ་སྒྲུབ་པ་ནོག། ཏེ་ནེ་ང་དང་ཡ་ད་ དུད་འགྲོ་ཞིག་དུད་འགྲོ་གུན་ནི་གང་ཏེ་ནེ་ང་ཏང་མ་ནེ་མང་པོ་བསྟེན་ཏེ་འདུག་ནོག། དཔེར་ན་ང་ཏང་འོ་མ་ཞིག་དགོས་ས་འགྲོ་མར་དགོས་ས་འགྲོ་ཏེ་ཚང་མ་ཏེ་ནེ་བ་ལང་ངི་ཀ་ནེ་བསྟེན་ཏེ་ཡོང་ནོག་པ། ཏེ་སོང་པ་སང་ང་ཏང་ཅི་ཞིག་དགོས་དོན་ཡོད་ནང་ཅི་ཞིག་དགེ་བ་ཞིག་སྒྲུབ་པ་ནང་ཏེ་ནེ་གཞན་མ་གུན་ནི་ཀ་བསྟེན་ཏེ་ཡོང་པ་སང་ཏེ་ཕི་ཏེ་ཙོགས་སེ་ཏེ་ནེ་རྒྱུ་མཚན་མང་པོ་མང་པོ་བསམ་བློ་བཏང་སྟེ་ཏེ་ནེ་ད་ང་ཏང་བདེན་པ་རང་ཏེ་ནེ་གཞན་གུན་རང་སང་ཙམ་ཞིག་རྩ་ཆེན་མོ་འདྲག་ཙམ་ཞིག་ཁག་ཅན་ནི་འདྲག་ཏེ་ནེ་གཞན་སེམས་ཅན་གུན་ལ་ང་ཏང་གཞན་གུན་ནི་ཏེ་ནེ་ང་ཏི་ཕི་ཙམ་ཞིག་ཕན་ཐོགས་ཤོར་རག་ཏེ་ཟུག་ཐུགས་བསམ་སལ་དགོས་ནོག། ཏེ་ན་ཙོགས་ལ་ཏེ་གུན་རྒྱུ་མཚན་གུན་བསམ་བློ་བཏང་ནང་ཏེ་ནེ་ང་ཏང་གུན་ནང་ཏེ་ནེ་གཞན་མ་གུན་ལ་ཕན་ཐོགས་ཤོར་ཅེས། ཏེ་ནེ་ང་ཏང་ད་དགེ་བ་ནང་ད་ཏེ་ཟུག་ཅི་ཞིག་སྒྲུབ་པ་ན་ཡང་ཏེ་ནེ་གཞན་མ་གུན་ལ་བརྟེན་ཏེ་ཡོང་ང་ནོག། ཏེ་འོ་ཏེ་ནེ་ད་སྤྱོད་འཇུག་ནང་ནེ་ཅི་གསུངས་སོ་ཀྱག་ཞུ་ན། འཇིག་རྟེན་བདེ་བ་ཇི་སྙེད་པ། དེ་ཀུན་གཞན་བདེ་འདོད་ལས་བྱུང་། འཇིག་རྟེན་སྡུག་བསྔལ་ཇི་སྙེད་པ། དེ་ཀུན་རང་བདེ་འདོད་ལས་བྱུང་གསུངས་སོ་ཀྱག། ད་ང་ཏང་ཙམ་ཞིག་བདེ་བ་ཡོང་མཁན་པོ་ཚང་མ་ཏེ་ནེ་གཞན་སེམས་ཅན་གུན་ལ་བརྟེན་ཏེ་ཡོང་ན། ད་ང་ཏང་དགེ་བའི་ལས་ཙམ་ཞིག་མང་པོ་སྒྲུབ་པ་ནང་གཞན་སེམས་ཅན་ལ་བརྟེན་ཏེ་ང་ཏང་དགེ་བ་བཅོས་པ་སང་ཏེ་ཡོད་ན་སྨིན་ཏེ་ནེ་བདེ་བ་ང་ཏང་ཡོང་ང་ནོག། ཏེ་ནེ་གཞན་སེམས་ཅན་གུན་ལ་བརྟེན་ཏེ་ཏེ་ནེ་ང་ཏང་ཟ་རྒྱུ་འཐུང་རྒྱུ་མི་འདྲ་མི་འདྲ་ཐོབ་པ་ནོག། གོན་རྒྱུ་མི་འདྲ་ཐོབ་པ་ནོག། ང་ཏི་ནང་ཁང་པའི་ནང་དགོས་ཤེས་སི་ཅ་ལག་མི་འདྲ་མི་འདྲ་ང་ཏང་ཐོབ་ཅེས་པོ་གཞན་མ་ཞིག་བརྟེན་ཏེ་ཡོང་ནོག། ཏེ་སོང་པ་སང་ཏེ་ནེ་ང་ཏང་ཙམ་ཞིག་ང་ཏང་སྐྱིད་པོ་ཡོང་མཁན་པོ་ཚང་མ་ཏེ་ནེ་གཞན་མ་ཞིག་བརྟེན་ཏེ་ཡོང་ནོག། ཏེ་ནེ་རང་ང་སྡུག་བསྔལ་ཡོང་མཁན་པོ་རང་ང་ཙམ་ཞིག་སྡུག་བསྔལ་ཡོང་ང་ནང་ཏེ་རང་གཅེས་འཛིན་གྱི་བསམ་པའི་ཀ་ནེ་ཡོང་ནོག་ཧ་ལ། པད་རང་རྩ་ཆེན་མོ་བསམ་ཅེས་རང་དྲག་པོ་བསམ་ཅེས་རང་ཁག་ཅན་བསམ་པ་སང་པད་ཏེ་བོའི་ཀ་ནེ་རང་གཅེས་འཛིན་གྱི་བསམ་པའི་ཀ་ནེ་ཏེ་ནེ་རང་ང་སྡུག་བསྔལ་ཅིག་མ་ནེ་ཅང་ཡོང་ཅེས་མེད་ཀྱག། ཏེ་སོང་པ་ཏེ་ཙོགས་སེ་ཏེ་ནེ་ང་ཏང་རྒྱུ་མཚན་མང་པོ་མང་པོ་བསམ་བློ་བཏང་སྟེ་ཏེ་ནེ་གཞན་མ་གུན་རང་སང་རྩ་ཆེ་ཨིན་དྲག་མེན་དྲག། ཏེ་ནེ་གཞན་མ་གུན་ནི་རང་ཙམ་ཞིག་ཕན་ཐོགས་ཅོ་རག་ཏེ་ཚང་མ་ང་ཏང་ཐུགས་བསམ་སལ་ཏེ་ཏེ་ནེ་ང་ཏང་ཨང་བ་རྒྱལ་ལ་ཅོ་ཅེས། ང་ཏང་ཏེ་ནེ་གཞན་མ་སེམས་ཅན་ཐམས་ཅད་ལ་ཏེ་ནེ་བྱམས་པ་དང་བརྩེ་བ་ཅོ་ཅེས། སྙིང་རྗེ་སྒོམ་དགོས་ཤེས། ཏེ་ནེ་ཁོང་ལ་ཕན་ཐོགས་ཅོ་དགོས་ཤེས། ད་ཕན་ཐོགས་ཅོ་མ་ཉན་ན་ཡང་གནོད་པ་མ་ནེ་མི་སྐྱེལ་ཅེས། ཁོང་ལ་འཛིང་མོ་བཏང་ཙོགས་ད་ཏེ་ཙོགས་སེ་ངན་པ་སེམས་པ་ངན་པ་ཅོ་ཙོགས་མགོ་སྐོར་བཏང་ཙོགས་ཏེ་ཙོགས་མ་ནེ་ཅོ་དགོས་ས་མ་ནོག་ཧ་ལ། ད་བྱང་ཆུབ་སེམས་ཟེར་ཅེས་པོ་ཏེ་ན་ནོག། ང་ཏང་སེམས་པ་བཟང་པོ་ཅོ་ཅེས། གཞན་ཚང་མ་ལ་ཏེ་ནེ་ང་ཏང་བྱམས་པ་སྒོམ་ཅེས། ཏེ་ནེ་བརྩེ་བ་ཅོ་ཅེས། སྙིང་རྗེ་སྒོམ་ཅེས། ཏེ་ན་ལ་བྱང་ཆུབ་སེམས་ཟེར་ནོག་པ། ཏེ་ནེ་ད་བདག་གཞན་ཚང་མ་ཏེ་ནེ་ཅི་ཞོག་ད་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཚང་མ་གཅིག་པ་ཡིན་བསམ་དགོས་ཟེར་ནོག། དུས་རྒྱུན་ལ་ད་རང་གཅིག་པོ་འདུག་སེ་ཏེ་ནེ་སྒོམ་རྒྱབ་སེ་ཏེ་ཟུག་རྒྱུ་མཚན་བསམ་བློ་བཏང་བཏང་ད་རང་གཅིག་པོ་འདུག་སེ་སྒོམ་རྒྱབ་ཟ་ནེ་གཅིག་པོ་མན་པ། ཏེ་ནེ་ནམ་རྒྱུན་ནེ་དུས་རྒྱུན་ལ་ང་ཏང་མི་མ་ནེ་མང་པོ་མཉམ་པོ་ཐུག་ག་ནོག། ཏེ་ནེ་མང་པོ་མཉམ་པོ་ང་ཏང་འབྲེལ་བ་ཅོ་དགོས་ས་ནོག་ཧ་ལ། ལས་དོན་ནི་ཕི་ཡ་ཨིན་ནང་ཅི་ཞིག་ཕི་ཡ་ཨིན་ནང་ཏེ་ནེ་ང་ཏང་མ་ནེ་མང་པོ་ཞིག་མཉམ་པོ་ཐུག་ག་ནོག། སེམས་ཅན་འདྲ་མི་འདྲ་མང་པོ་མཉམ་པོ་ཐུག་ག་ནོག་པ། ཏེ་ཟ་ནང་ཏེ་ན་བསམ་པ་བོ་ང་ཏང་བོར་དགོས་ས་ནོག་ཧ་ལ། བདག་གཞན་ཚང་མ་ཙོགས་ཨིན་ནོག་བསམ་སྟེ། བདག་གཞན་ཚང་མ་ཏེ་ནེ་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཚང་མ་ཙོགས་ཨིན་ནོག་བསམ་སྟེ། རང་ང་བསམ་བློ་བཏང་ན་ང་ཏང་རང་ང་ཏེ་ནེ་ནམ་རྒྱུན་ནེ་དུས་རྒྱུན་ལ་ད་སྐྱིད་པོ་ཞིག་དགོས་སྙིང་འདོད་པ་ནོག་མ་གཏོགས་སྡུག་པོ་ཞིག་དགོས་སྙིང་འདོད་པ་མ་ནོག། ཏེ་ན་ཙོགས་ལ་གཞན་སེམས་ཅན་སུ་དང་སུ་ཨིན་ན་ཡང་ཚང་མ་ལ་ཏེ་ནེ་སྐྱིད་པོ་དགོས་སྙིང་འདོད་པ་ནོག་མ་གཏོགས་སྡུག་པོ་དགོས་སྙིང་འདོད་པ་མ་ནོག་པ། ཏེ་སོང་པ་སང་ཏེ་ནེ་རང་གཞན་ཚང་མ་ཏེ་ནེ་རང་སྤེ་བོར་ཏེ་ད་རང་གཞན་ཚང་མ་ཏེ་ནེ་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཏེ་ནེ་ཚང་མ་ཙོགས་ཨིན་ནོག་བསམ་སྟེ་ཏེ་ཟུག་ད་ནམ་རྒྱུན་ནེ་སུ་དང་སུ་མཉམ་པོ་ཐུག་ག་ནང་ད་ང་ཏང་ཏེ་ན་བསམ་པ་བོ་བོར་ཏེ་ཏེ་ནེ་གཞན་མ་སེམས་ཅན་ཚང་མ་ལ་ཏེ་ནེ་ང་ཏང་བྱམས་སྙིང་རྗེ་སྒོམ་ཅེས། ཏེ་ནེ་བརྩེ་བ་ཅོ་དགོས་ཤེས། ཏེ་ཟུག་ཅོ་དགོས་ཤེས་པོ་ཏེ་ནེ་ང་ཏང་སེམས་པ་བཟང་པོ་ཅོ་ཅེས། ཏེ་ནང་ཏེ་ནེ་ད་ཨི་ཙོགས་ལ་ཏེ་ནེ་ད་རྒྱུ་མཚན་མང་པོ་མང་པོ་ཏེ་ནེ་ང་ཏང་ཨི་ཟུག་ཅོས་ཏེ་ཐུགས་བསམ་སལ་ཅེས་པོ་ད་ཅི་དང་ནེ་སྒོམ་པ་ལ་ཏེ་ནེ་དཔྱད་སྒོམ་ནང་འཇུག་སྒོམ་ཟེར་ཏེ་གཉིས་སུ་རྒྱག་པ། གཉིས་སི་ནང་ནེ་ཏེ་ནེ་དག་ས་ད་ང་ཏང་རྒྱུ་མཚན་བསམ་བློ་བཏང་སྟེ་ཨི་ཟུག་སྒོམ་རྒྱབ་ཅེས་པོ་ཏེ་ནེ་ང་ཏང་ཨི་ཟུག་ཞུ་ནོག། དཔྱད་སྒོམ། དཔྱད་སྒོམ་ཟེར་ན་ཏེ་ནེ་ང་ཏང་བརྟག་དཔྱད་ཅོ་ཅེས། རྒྱུ་མཚན་བསམ་བློ་བཏང་ཅེས། འོ་ད་སྒོམ་རྒྱབ་ཟ་ནེ་གཅིག་པོ་མན་པ་དུས་རྒྱུན་ལ་ཏེ་ནེ་ང་ཏང་ཨིན་ན་སེམས་པ་བཟང་པོ་ཅོ་ཅེས་པོ་ཏེ་ནེ་ང་ཏང་ད་ཐུགས་བསམ་ན་བོར་དགོས་ས་ནོག། ཏེ་ནང་ད་ཨི་སྐབས་ལ་ཏེ་ནེ་ད་གཏོང་ལེན་སྒོམ་ཅེས་ཤིག་ཡོད་ཀྱག། ཏེ་ནེ་ད་གཏོང་ལེན་སྒོམ་ཟ་ནེ་ད་དང་པོ་ད་སྒོམ་རྒྱབ་ཟ་ནེ་ཏེ་ནེ་རང་ག་ཟུག་བཤད་འདུག་དགོས་ས་ཏེ་ཟུག་བཞུགས་ཏེ་ཏེ་ནེ་ད་རང་གི་དྲིན་ཅན་རྩ་བའི་བླ་མ་དང་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་དང་ཡི་དམ་མཁའ་འགྲོ་ཆོས་སྐྱོང་ཚང་མ་ཏེ་ནེ་རང་ངི་ད་ཨི་ཕྱོགས་ཐམས་ཅད་ལ་བཞུགས་ཏེ་ཡོད་བསམ་སྟེ་ཏེ་ནེ་ཐུགས་བསམ་སལ་ཏེ། ཏེ་ནེ་ད་ཚེ་འདིའི་ཁྱད་པར་དུ་བྱས་པའི་ཏེ་ནེ་རང་གི་དྲིན་ཅན་ཕ་མ་གཉིས་ཀར་གཙོ་བོ་བཅོས་ཏེ་ཏེ་ནེ་ཕ་མ་གཉིས་ཀ་གཙོས་པའི་གཞན་སེམས་ཅན་ཐམས་ཅད་ཏེ་ནེ་རང་གི་མདུན་ལ་རང་ཕྱོགས་ལ་ལྟས་ཏེ་འདུག་སྟེ་ཡོད་བསམ་སྟེ་ཏེ་ཟུག་ཐུགས་བསམ་སལ་ཅེས། ཏེའི་སྟེང་ནེ་ཏེ་ནེ་ད་ང་ཏང་སུ་དང་སུ་ཨིན་ན་ཡང་རང་གཞན་སུ་དང་སུ་ཨིན་ནའང་ཏེ་ནེ་ང་ཏང་ཐོག་མ་མེད་པ་ནེ་དག་ས་ཚུག་པ་ཏེ་ནེ་ལུས་ངག་ཡིད་གསུམ་ནེ་ད་སྡིག་པ་མ་ནེ་མང་པོ་བཅོས་ཏེ་མི་དགེ་བའི་ལས་མ་ནེ་མང་པོ་ཞིག་བཅོས་ཏེ་ཏེ་ནེ་ང་ཏང་སྡུག་བསྔལ་འདྲ་མིན་སྣ་ཚོགས་ཤིག་ཅི་ཞོག་ད་མི་དགེ་བའི་ལས་སྡིག་པའི་ལས་ཏེ་ནེ་འདྲ་མིན་སྣ་ཚོགས་ཤིག་བཅོས་ཏེ་བཅོས་མཁན་བེ་ཇས་ཏེ་ཏེ་ནེ་ ད་དག་ས་ང་དང་ཏེ་ནེ་ད་སྡུག་བསྔལ་འདྲ་མིན་སྣ་ཚོགས་ཤིག་མྱོང་ནེ་ཡོད་དེ་ནོག་པ། ཏེ་ནེ་གཞན་སེམས་ཅན་ཚང་མ་ཏེ་ནེ་ང་དང་པད་མ་ནེ་སྡུག་བསྔལ་འདྲ་མིན་སྣ་ཚོགས་མྱོང་ནེ་ཡོད་དེ་ནོག་ཧ་ལ། ཏེ་ང་དང་མང་པོ་མཐོང་ཅེས་སང་ཡོད་དེ་ནོག། ཏེ་ཙོགས་ཏེ་ཕི་ཡ་ཏེ་ནེ་ད་སེམས་ཅན་ཚང་མས་ཏེ་ནེ་ད་ཏེ་ཙོགས་སེ་སྡུག་བསྔལ་འདྲ་མིན་སྣ་ཚོགས་མྱོང་ཁན་གུན་ཏེ་ནེ་ང་དང་བསམ་པ་བཏང་ཅེས། སྡུག་བསྔལ་སེམས་ཅན་གུན་ནི་ཏེ་ནེ་སྡུག་བསྔལ་ཚང་མ་བསམ་པ་བཏང་སྟེ་ཏེ་ནེ་ད་ཏེ་ཙོགས་སེ་ཏེ་ནེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་ན་ཅི་མ་རུང་བསམ་སྟེ་ཏེ་ནེ་སྙིང་རྗེ་སྒོམ་ཅེས་དང་པོ་བོའི་ཀ། ད་ཨིན་ན་ཟུག་ཡོད་ལ་གཏོང་ལེན་ཟེར་ནོག་པ། ཟེར་ཅེས་ང་དང་གཏོང་ལེན་ཟེར་ནོག། ད་སྒོམ་ཟ་ནེ་ལེན་གཏོང་ཅོ་ཟེར་ནོག་ཧ་ལ། ལེན་ཅེས་པོ་ཏེ་ནེ་སེམས་ཅན་གུན་ནི་སྡུག་བསྔལ་བོ་ང་ལ་ལེན་ཅེས། ཏེ་ནེ་གཏོང་བ་ཟེར་ན་བཏང་ཅེས། ད་རང་གི་དགེ་བ་ཚང་མ་ཏེ་ནེ་སྟིང་མ་བོའི་ཀ་བཏང་ཅེས་ལེན་གཏོང་ཅོ་ནོག་ཧ་ལ། ད་ལེན་གཏོང་བའི་སྐབས་ལ་ཏེ་ནེ་དང་པོ་ད་སེམས་ཅན་ཚང་མའི་རྒྱུད་ལ་ཏེ་ནེ་སྡུག་བསྔལ་ཚང་མ་བསམ་པ་བཏང་ཅེས། བསམ་པ་བཏང་སྟེ་ནང་ཏེ་ནེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཏེ་ནེ་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་ན་ཅི་མ་རུང་བསམ་སྟེ་ཏེ་ནེ་སྙིང་རྗེ་ཤུགས་དྲག་པོ་ཞིག་སྒོམ་ཅེས། སྙིང་རྗེ་སྒོམ་སྟེ་སྟིང་ནེ་ཏེ་ནེ་ད་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དེ་རྒྱུད་ལ་ད་སྡུག་བསྔལ་འདྲ་མིན་སྣ་ཚོགས་རྒྱག་པ། ཏེ་སྡུག་བསྔལ་བོ་ཚང་མ་ཏེ་ནེ་ད་ནད་ན་ཚ་ལ་སོགས་པའི་ཏེ་ནེ་ད་ཉོན་མོངས་ཚང་མ་ད་ཏེ་ཙོགས་སེ་སྡུག་བསྔལ་མ་ནེ་མང་པོ་རྒྱག་པ། ཏེ་སྡུག་བསྔལ་བོ་ཚང་མ་པ་དུད་པ་ནག་པོ་ཞིག་ངོ་བོར་གྱུར་སོང་བསམ་ཅེས། ད་དུད་པ་ནག་པོ་ཞིག་ངོ་བོར་གྱུར་ཏེ་ནང་ད་སེམས་ཅན་ཚང་མ་ཏེ་ནེ་རང་ཕྱོགས་ས་སོད་ཁན་ཅིག་ང་དང་བསམ་བློ་བཏང་སོད་རྒྱག་པ། ཏེ་ནེ་པ་དུད་པ་ནག་པོ་ཞིག་ངོ་བོར་གྱུར་ཏེ་ནང་སེམས་ཅན་ཚང་མས་ཏེ་ནེ་སྣ་ཁུང་གཡས་པ་ཕྱོགས་སུ་ནེ་སྣ་ཁུང་གཡས་པ་ཕྱོགས་སུ་ནེ་ཏེ་དུད་པ་བོ་བིངས་ཏེ་ཡོངས་ཏེ་ཏེ་ནེ་རང་ངི་ཏེ་ནེ་སྣ་ཁུང་གཡོན་མ་ཕྱོགས་སུ་ནེ་རང་ནང་ཁུག་ག་སོང་སྟེ་ད་རང་གཅེས་འཛིན་གྱི་བསམ་པ་ཞིག་རྒྱག་པ། འོ་ཏེ་རང་གཅེས་འཛིན་གྱི་བསམ་པ་བོ་ལ་ཐིམ་སོང་བསམ་སྟེ་ཏེ་ཙོགས་པོ་ཏེ་ནེ་ད་ཐེངས་མ་10་ལྡབས་ཏེ་ཏེ་ཟུག་ཐུགས་བསམ་སལ་ཏེ་ནང་ཏེ་ནེ་ད་ཐ་མ་བོའི་ཀ་ཐེངས་མ་10་ཚར་ཏེ་ཐ་མ་བོའི་ཀ་ཏེ་ནེ་ད་སེམས་ཅན་ཐམས་ཅད་ཏེ་ནེ་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་སོང་བསམ་སྟེ་ཏེ་ནེ་ང་དང་དགའ་བ་སྒོམ་དགོས་ས་ནོག། ཨི་སྐབས་ལ་ང་དང་སྒོམ་ཅེས་གསུམ་ཡོད་ཀྱག། ཏེ་ནེ་དང་པོ་བོའི་ཀ་སྙིང་རྗེ་སྒོམ་ཅེས། སེམས་ཅན་ཐམས་ཅད་ཏེ་ནེ་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་ན་ཅི་མ་རུང་སྙམ་སྟེ་སྡུག་ཅི་ཤོག་ད་སྙིང་རྗེ་སྒོམ་ཅེས། ཏེ་ནེ་ད་སེམས་ཅན་གུན་ནི་སྡུག་བསྔལ་ཚང་མ་ཏེ་ནེ་ང་དང་ལེན་ཅེས། གཉིས། ཏེ་ནེ་གསུམ་པ་བོ་ཁྱེར་ཏེ་ནང་ཏེ་ནེ་ང་དང་དགའ་བ་སྒོམ་ཅེས། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་སོང་བསམ་སྟེ་དགའ་བ་སྒོམ་ཅེས་གསུམ། ཏེ་ནེ་ད་ཡུལ་བ་ལ་གཏོང་ལེན་པ། ད་གཏོང་བའི་སྐབས་ཡང་ཏེ་ན་ཙོགས་ལ་གསུམ་ཡོད་ཀྱག། གཏོང་ཟེར་ན་ཏེ་ནེ་ང་དང་ངི་རྒྱུད་ལ་ཡོད་ཁན་ནི་དགེ་བ་དང་བདེ་བ་ཚང་མ་ཏེ་ནེ་སེམས་ཅན་ཚང་མ་ལ་བཏང་ཅེས། ཏེ་ཟ་ནེ་ཏེ་ནེ་ད་དང་པོ་བོའི་ཀ་ཏེ་ནེ་ང་དང་བྱམས་པ་སྒོམ་ཅེས། ཏེ་ནེ་བྱམས་པ་སྒོམ་ཟ་ནེ་ད་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་ན་ཅི་མ་རུང་བསམ་སྟེ་ཏེ་ནེ་བྱམས་པ་ཤུགས་དྲག་པོ་ཅིག་སྒོམ་ཅེས། བྱམས་པ་བོ་སྒོམ་སྟེ་སྟིང་ནེ་ད་རང་ངི་རྒྱུད་ལ་ཡོད་ཁན་ནི་ད་ང་དང་ལུས་ངག་ཡིད་གསུམ་གྱི་ནི་དགེ་བའི་ལས་མ་ནེ་མང་པོ་ཞིག་སྒྲུབ་སྟེ་ཡོད་ཀྱག་པ། ཏེ་ཙོགས་ཏེ་ཏེ་ནེ་དགེ་བ་ནང་བདེ་བ་ཚང་མ་ཏེ་ནེ་འོད་དཀར་པོ་ཞིག་ངོ་བོར་གྱུར་སོང་བསམ་ཅེས། ད་འོད་དཀར་པོ་ཞིག་ངོ་བོར་གྱུར་ཏེ་ནང་ཏེ་ནེ་ད་བཏང་ཟ་ནེ་རང་ངི་སྣ་ཁུང་ཅི་ཤོག་གཡས་པ་ཕྱོགས་སུ་ནེ་བཏང་ཅེས། ད་རེས་ལེན་ཟ་ནེ་གཡོན་མ་ཕྱོགས་སུ་ནེ་ལེན་ཏེ་ནོག་པ། ད་བཏང་ཟ་ནེ་ད་རང་ངི་སྣ་ཁུང་གཡས་པ་ཕྱོགས་སུ་ནེ་ཨི་ཟུག་འོད་དཀར་པོ་ཞིག་ངོ་བོར་གྱུར་ཏེ་ཀྱག་པ། འོ་ཏེ་བོ་ཏེ་ནེ་རང་ངི་སྣ་ཁུང་གཡས་པ་ཕྱོགས་སུ་ནེ་བིང་སྟེ་སོང་སྟེ། ཏེ་ནེ་འོ་ཅོ་སེམས་ཅན་ཚང་མས་ཏེ་ནེ་སྣ་ཁུང་གཡོན་མ་ཕྱོགས་སུ་ནེ་ཏེ་བོ་ཁོ་ནེ་ནང་ཁུག་ག་ཟུག་ཆ་ཁན་ཅིག་ཐུགས་བསམ་སལ་དགོས་ས་ནོག། ཏེ་བོ་ཏེ་ནེ་ཐེངས་མ་10་ཙོགས་ཤིག་བརྡབས་ཏེ་ཅོས་ཏེ་ནང་ཏེ་ནེ་ཐ་མ་བོའི་ཀ་ད་ང་དང་ཡང་དགའ་བ་སྒོམ་ཅེས། ད་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཏེ་ནེ་སྡུག་ག་ས་བདེ་བ་དང་བདེ་བའི་རྒྱུ་དང་ལྡན་སོང་བསམ་སྟེ་དགའ་བ་སྒོམ་ཅེས། བཏང་ཟ་ནེ་གསུམ། ལེན་ཟ་ནེ་གསུམ། ད་བཏང་ཟ་ནེ་དང་པོ་བྱམས་པ་སྒོམ་ཅེས། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་ན་ཅི་མ་རུང་བསམ་སྟེ་ཏེ་ནེ་བྱམས་པ་སྒོམ་ཅེས། ཏེ་ནེ་རང་དགེ་བ་དང་བདེ་བ་ཚང་མ་ཏེ་ནེ་སེམས་ཅན་གཞན་མ་གུན་ལ་བཏང་ཅེས། ཏེ་ནེ་གསུམ་པ་བོ་ཁྱེར་ཏེ་ནང་ཏེ་ནེ་ང་དང་དགའ་བ་སྒོམ་ཅེས། ད་སེམས་ཅན་ཚང་མ་ཏེ་ནེ་བདེ་བ་དང་བདེ་བའི་རྒྱུ་དང་ལྡན་སོང་བསམ་སྟེ་དགའ་བ་སྒོམ་ཅེས། འོ་ཏེ་ཏེ་ནེ་གཏོང་ལེན་སྒོམ་ཅེས་ཞུ་ནོག། ཏེ་ནེ་ད་ཡིད་བཞིན་ནོར་བུའི་ནམ་ཨིན་ནང་ཏེ་ནེ་ང་དང་གཞན་མ་གནོད་མ་སྐྱལ་ཕན་ཐོགས་ཅོས། ཏེ་ནེ་སེམས་པ་བཟང་པོ་ཅོས། ཏེ་ནེ་སེམས་ཅན་གུན་ལ་སྙིང་རྗེ་སྒོམ། བྱམས་པ་ནང་བརྩེ་བ་ཅོས་གསུང་ང་ནོག་པ། ཏེ་ནང་བཞིན་ཏེ་ནེ་ང་དང་ཚང་མས་དེ་རིང་ནེ་ཕན་ལ་དག་ས་ནེ་ཕན་ལ་ཏེ་ནེ་ང་དང་ཚང་མས་ཙམ་ཉན་ཐུབ་ཅིག་ཏེ་ནེ་ང་དང་སེམས་པ་བཟང་པོ་ཅོ་ཨིན། ཏེ་ནེ་གཞན་སེམས་ཅན་གུན་ལ་བྱམས་པ་ནང་བརྩེ་བ་ཅོ་ཨིན། སྙིང་རྗེ་སྒོམ་ཨིན། ད་སྙིང་རྗེ་ནང་བྱང་ཆུབ་ཀྱི་སེམས་གུན་ནི་སྐོར་ལ་བྱམས་པའི་སྐོར་གུན་ལ་ད་ང་དང་མ་ནེ་མང་པོ་ཞིག་ཚོར་ཚར་ཏེ་ནོག་ཧ་ལ། དགེ་བའི་བཤེས་གཉེན་གུན་ནི་ཀ་ནེ་དྲིན་ཅན་རྩ་བའི་བླ་མ་གུན་ནི་ཀ་ནེ་མང་པོ་ཚོར་ཏེ་ནོག། ད་ང་དང་འོ་ཡུང་བ་དྲི་བ་དྲིས་ལན་ཅོས་ཏེ་ད་མང་པོ་ཤེས་ས་ནོག་པ། མང་པོ་ཧ་གོ་ཀྱང་ད་སྙིང་རྗེ་སྒོམ་ཅེས་སི་སྐབས་ཤིག་ཐོབ་པ་ནང་ད་ང་དང་སྙིང་རྗེ་སྒོམ་ཐུབ་པ་མི་རུ་བ། འོ་དུ་ཅི་ཕི་ཡ་ནོག་ཟེར་ན་ད་ནམ་རྒྱུན་ནེ་ང་དང་ཏེ་ཐོག་ཏེ་ནེ་ད་བསམ་བློ་མང་པོ་མ་བཏང་ང་འདུག་པ་སང་ཧ་ལ། ཏེ་ཙོགས་སེ་སེམས་ཅན་གུན་ཏེ་ནེ་ང་དང་ཕི་ཡ་ཙམ་ཞིག་བཀའ་དྲིན་ཆེན་མོ་ཨིན། ཙམ་ཞིག་རྩ་ཆེན་མོ་ཨིན། ང་དང་ཏེ་གུན་ནི་ཙམ་ཞིག་ང་དང་ཕན་ཐོགས་ཅོས། ཏེ་གུན་ང་དང་བསམ་བློ་བཏང་མ་ཤེས་པ་སང་བསམ་བློ་མ་བཏང་ང་བོར་བཏང་པ་སང་ཏེ་ནེ་ང་དང་ད་བདེན་པ་རང་ཏེ་ནེ་ད་སྙིང་རྗེ་སྒོམ་ཅེས་སི་སྐབས་ཤིག་ལེབ་བ་ནང་སྙིང་རྗེ་སྒོམ་ཐུབ་པ་མ་ནོག། བྱམས་པ་སྒོམ་ཅེས་སི་སྐབས་ཤིག་ཏེ་ནེ་གཞན་མ་སེམས་པ་བཟང་པོ་ཅོ་ཅེས་སི་སྐབས་ཤིག་ལེབ་བ་ནང་ཏེ་ང་ཏང་ཅོ་ཐུབ་བ་མ་ནོག། ད་རུང་ང་ཏང་ད་མི་གུན་ལ་ད་འཛིང་མོ་བཏང་ཅེས་ཟེར་ཙོགས་སྤེ་ར་རྩོག་པོ་ཟེར་ཙོགས། ཏེ་ནེ་ང་ཏང་མགོ་སྐོར་བཏང་ཙོགས། ཏེ་ནེ་སེམས་པ་ངན་པ་ཅོ་ཙོགས། མི་གུན་པ་ངན་པ་ཅོ་ཙོགས་ཏེ་ཟུག་མ་ནེ་མང་པོ་ཡོང་ང་ནོག། ཏེ་ཚང་མ་ཅི་ནོག་ཟེར་ན་གཞན་སེམས་ཅན་གུན་ཏེ་ནེ་ང་ཏང་ཙམ་ཞིག་ང་ཏང་ཕི་ཡ་ཙམ་ཞིག་བཀའ་དྲིན་ཆེན་མོ་ཡིན་ཁན་མོ་ང་ཏང་ཧ་མ་གོ་ནོག། ཏེ་ང་ཏང་རྒྱུ་མཚན་བསམ་བློ་བཏང་ང་མ་ནོག་པ། ང་ཏང་ཚང་མ་ད་བྱང་ཆུབ་སེམས་ཟེར་ཁན་བོ་ནང་སྙིང་རྗེ་ཟེར་ཁན་ནང་བྱམས་པ་ནང་བརྩེ་བ་ཚང་མ་ད་མ་ནེ་ཐེངས་མ་མང་པོ་ཚོར་ཚར་ཏེ་ནོག། མང་པོ་ཧ་གོ་ཏེ་ཡོད་ཀྱག། ཡིན་ནའང་རང་རང་དུས་རྒྱུན་ལ་ཏེ་ཐོག་ཏེ་ནེ་བསམ་བློ་མ་བཏང་བོར་བཏང་སོང་སང་། ཏེ་ནེ་ད་ང་ཏང་དུས་རྒྱུན་ལ་ད་ལག་ལེན་ནི་ཀ་ཁྱོང་ཐུབ་པ་མི་རུ་བ། ད་ལག་ལེན་ནི་ཀ་ཁྱོང་ཅེས་སི་ཕི་ཡ་ཏེ་ཚང་མ་ང་ཏང་དུས་རྒྱུན་ལ་ཡང་སྐྱར་ཡང་སྐྱར་རང་སེམས་མེད་ན་པ་དྲན་སྐུལ་བཏང་ནང་བོར་དགོས་ས་ནོག། དྲན་སྐུལ་བཏང་བཏང་ད་སེམས་ཅན་གུན་ང་ཏི་ཕི་ཡ་མ་ནེ་བཀའ་དྲིན་ཆེན་མོ་ནོག། ང་ཏི་དགེ་བ་ཞིག་སྒྲུབ་ན་ཡང་སེམས་ཅན་གུན་ལ་བརྟེན་ཏེ་སྒྲུབ་འདུག་མ་གཏོགས། ཏེ་ནེ་ང་ཏང་ཙམ་ཞིག་སྐྱིད་པོ་ཡོད་ཁན་བོ་ཚང་མ་ད་ང་ཏང་ཙམ་ཞིག་དགོས་འདོད་མི་ཅ་ལག་ཚང་མ་ང་ཏང་ཟ་རྒྱུ་འཐུང་རྒྱུ་ཅི་ཚང་མ་ང་ཏང་སྐྱིད་པོ་ཞིག་ཡོང་ཅེས་ཚང་མ་གཞན་གུན་ལ་བརྟེན་ཏེ་ཡོང་འདུག་ག་ལ་བསམ་སྟེ་ཏེ་བོ་དུས་རྒྱུན་ལ་ཏེ་ནེ་ང་ཏི་སེམས་མེད་ན་པ་དྲན་གསོ་ཅོ་ཡིན་ཅོ་ཡིན་དྲན་སྐུལ་བཏང་བཏང་རང་ན་རང་དྲན་སྐུལ་བཏང་བཏང་བོར་ན་ཏེ་ནེ་བདེན་པ་རང་ད་ང་ཏང་ཀུ་ལེ་ཀུ་ལེ་ཅོས་ཏེ་ཏེ་ནེ་ད་ང་ཏང་ཏེ་ཟུག་སྙིང་རྗེ་སྒོམ་ཅེས་ནང་ཏེ་ནེ་བྱམས་པ་སྒོམ་ཅེས་གཞན་སེམས་ཅན་གུན་ལ་ག་བརྩེ་བ་ལེབ་ཅེས་གཞན་གུན་ལ་ཏེ་ནེ་སེམས་པ་ངན་པ་ཅོ་མི་ཐུབ་ཅེས་པ་ཅོ་ལ་མི་ཕོད་ཅེས་ཏེ་ཟུག་ཀུ་ལེ་ཀུ་ལེ་ཏེ་ཟུག་ཆ་ནོག། ཏེ་ནེ་གཞན་གུན་ནི་ང་ཏང་ཙམ་ཞིག་ནགས་ལྟ་ན་ནང་ཙམ་ཞིག་ང་ཏང་རྩོག་པོ་ཟེར་ནང་ཙམ་ཞིག་སེམས་པ་ངན་པ་ཅོ་ནང་ཏེ་ནེ་ང་ཏང་བཟོད་པ་སྒོམ་སྟེ་འདུག་ཉན་ཅེས། ཏེ་ནེ་ཨ་ངོ་ཅོ་ང་ཏང་ཏེ་ན་ཙོགས་ལ་ལན་ལོག་སྟེ་ད་ངན་པ་ཅོ་མི་ཕོད་ཅེས་ཤིག་ཏེ་ཟུག་འགྱུར་ཅེས་ཡོད་ཀྱག། ཏེ་གུན་ཅི་ནོག་ཟེར་ན་ད་རང་རྒྱུད་ནམ་རྒྱུན་ནེ་ད་རང་རང་ཏེ་ཚང་མ་པ་རང་སེམས་མེད་ན་ཉི་མེད་ན་ཐེངས་མ་མ་ནེ་མང་པོ་མང་པོ་དྲན་སྐུལ་བཏང་བཏང་བོར་དགོས་ས་ནོག། སེམས་ཅན་ང་ཏི་ཕི་ཡ་མ་ནེ་རྩ་ཆེན་མོ་ནོག་ཧ་ལ་ཙམ་ཏེ་ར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 ྒྱུ་མཚན་རེ་རེ་རེ་བསམ་བློ་བཏང་བོར་ན་ཏེ་ནེ་བདེན་པ་རང་ད་ང་ཏང་ཀུ་ལེ་ཀུ་ལེ་ཅོས་ཏེ་ཏེ་ནེ་སེམས་ཅན་ང་ཏི་ཕི་ཡ་རྩ་ཆེན་མོ་ཡིན་ཁན་ང་ཏང་དངོས་གནས་རང་ཨི་ཟུག་ཅོས་ཏེ་བདེན་པ་རང་ཧ་གོ་ན་ཏེ་ནེ་ང་ཏང་སེམས་ཅན་གུན་ལ་ནགས་བཏང་ཕོད་ད་མ་ནོག། ཁོང་ལ་སེམས་པ་ངན་པ་ཅོ་ཕོད་ད་མ་ནོག། འཛིང་མོ་བཏང་ཕོད་ད་མ་ནོག། སྤེ་ར་རྩོག་པོ་ཟེར་ཕོད་ད་མ་ནོག། ཏེ་སོང་པ་སང་ཏེ་ནེ་དེ་རིང་ནེ་ཕར་ལ་ད་ང་ཏང་ཚང་མས་ཙམ་ཉན་ཐུབ་པའི་ཏེ་ནེ་སེམས་པ་བཟང་པོ་ཅོ་ཅེས་ཡིན་ནོག། ཏེ་ཕི་ཡ་ད་ཨི་ཀ་ནེ་ངས་མང་པོ་ཞིག་སོང་ཏེ་ནེ་ད་ནོར་འཁྲུལ་ལའང་མང་པོ་སོང་སྟེ་འགྲོ། ཏེ་ནེ་ནོར་འཁྲུལ་སོང་སྟེ་ན་ཚང་མ་དགོངས་པ་སལ་ཞུ་ཅེས་ཡིན། ཏེ་ནེ་ཚང་མ་ལ་ཇུ་ལེ།